ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນເດີພີ່ນ້ອງເດີ. ຄລິບນີ້ຈະມາເວົ້າກ່ຽວກັບພາລະກິດທີ່ຄົ້ນຫາຄົນລາວຕິດຖ້ຳເນາະພີ່ນ້ອງເນາະ. ຕອນນີ້ພາລະກິດກໍຄືຈະຍຸຕິພາລະກິດເນາະພີ່ນ້ອງ ເນື່ອງຈາກວ່າໜ່ວຍກູ້ໄພທາງຝັ່ງໄທເພິ່ນຈະກັບໄປພັກຜ່ອນເນາະພີ່ນ້ອງ ເນື່ອງຈາກວ່າເພິ່ນຍອມຖອຍ ເນື່ອງຈາກວ່າມັນມີບັນຫາຫຼາຍຢ່າງເນາະພີ່ນ້ອງເນາະ. ແລະຂ້ອຍກໍເຫັນລາວໂພສເນາະພີ່ນ້ອງເນາະ ກໍຄືພີ່ປອນຈັກຣິດເນາະພີ່ນ້ອງເນາະ ລາວໂພສວ່າເໝືອນຕັດທໍ່ອີ່ຫຍັງສັກຢ່າງເນາະພີ່ນ້ອງເນາະ ກໍຄືແບບວ່າລາວເຮັດງານເມື່ອຍ ເໜື່ອຍແທບ ອີ່ຫຍັງປະມານນີ້ເນາະພີ່ນ້ອງ ເໜື່ອຍແທບຕຸ້ຍເນາະ. ແຕ່ວ່າຄົນທີ່ບໍ່ໄດ້ເຮັດຫຍັງ ຫຼືວ່າບໍ່ໄດ້ຊ່ວຍຫຍັງ ກັບມີພາລະຫຼາຍເນາະພີ່ນ້ອງເນາະ ມີພາລະຫຼາຍ. ເພາະສະນັ້ນມັນເປັນອີ່ຫຍັງ ເຫດຜົນຫຍັງຈຶ່ງວ່າເປັນແບບນັ້ນເນາະພີ່ນ້ອງເນາະ ກໍຄືບໍ່ເຂົ້າໃຈເນາະພີ່ນ້ອງ. ແທ້ໆກໍຄືເຮັດໃຫ້ເຂົາເຈົ້ານີ້ເສຍຄວາມຮູ້ສຶກອີ່ຫຍັງບໍ່ ຫຼືວ່າຈັ່ງໃດເນາະພີ່ນ້ອງ. ແຕ່ວ່າເພິ່ນກໍອອກມາຊີ້ແຈງແລ້ວວ່າ ເພິ່ນຍອມຖອຍເນາະພີ່ນ້ອງ ຍອມຖອຍ ແລ້ວກໍເພິ່ນກໍຖິ້ມອຸປະກອນຫຼັກຫຼາຍ ຫຼັກເປັນລ້ານເນາະພີ່ນ້ອງເນາະ ຢູ່ໃນຖ້ຳເນາະ ເນື່ອງຈາກວ່າເອົາອອກມາບໍ່ໄດ້ເນາະພີ່ນ້ອງເນາະ. ກໍບໍ່ວ່າຈະເປັນດິນຖະຫຼົ່ມເອີຍ ຫີນຖະຫຼົ່ມ ໂນ່ນນີ້ນັ້ນ ນ້ຳຫຍັງເຍອະແຍະເນາະພີ່ນ້ອງເນາະ ກໍຄືລຳບາກຍາກແຮງເນາະພີ່ນ້ອງ ຍາກແຮງທີ່ຈະຕາມຫາຄົນລາວສອງຄົນຕິດຖ້ຳ. ຕອນນີ້ກໍຄືລຳບາກແຮງເນາະພີ່ນ້ອງ ລຳບາກແຮງ ເພິ່ນກໍເລີຍຖອຍ ປ່ອຍໃຫ້ກູ້ໄພທາງຝັ່ງລາວ ຫຼືວ່າໜ່ວຍງານທາງຝັ່ງລາວໄດ້ຮັບຜິດຊອບ ຫຼືວ່າຊ່ວງຕໍ່ເນາະພີ່ນ້ອງເນາະ. ແຕ່ວ່າບໍ່ຮູ້ ຕອນນີ້ບໍ່ຮູ້ວ່າຊິເຮັດຈັ່ງໃດຕໍ່ ຫຼືວ່າຊິເອົາຈັ່ງໃດຕໍ່ເນາະພີ່ນ້ອງ. ໃນເມື່ອທີມກູ້ໄພທາງຝັ່ງໄທເພິ່ນໄດ້ກັບແລ້ວ ແລ້ວຄົນລາວສາມາດ ຫຼືວ່າໜ່ວຍກູ້ໄພ ຫຼືວ່າເຈົ້າໜ້າທີ່ທາງຝັ່ງລາວສາມາດເຮັດໄດ້ບໍ່ເນາະພີ່ນ້ອງເນາະ ຊິຕາມຫາບໍ່ ຫຼືວ່າຊິປ່ອຍປະເລີຍ ຫຼືວ່າຈັ່ງໃດເນາະພີ່ນ້ອງເນາະ. ກໍຄືຕອນນີ້ກໍຄືກັບມາເປັນກະແສໃໝ່ອີກແລ້ວເນາະພີ່ນ້ອງ ກໍຄືແບບວ່າເພິ່ນກຳລັງເດີນທາງກັບ ແຕ່ວ່າເມຍຂອງຜູ້ຕິດຖ້ຳເນາະພີ່ນ້ອງເນາະ ກໍຄືສອງຄົນເນາະພີ່ນ້ອງເນາະ ກໍຄືອີກຄົນ ກໍຄືສອງຄົນຕິດຖ້ຳເນາະ ຜູ້ໜຶ່ງກໍຄືເຫັນບອກວ່າເມຍຖືພາ 3 ເດືອນ ແຕ່ອີກຄົນໜຶ່ງຫັ້ນເມຍມີລູກຢູ່ 8 ເດືອນ ປະມານນີ້ເນາະພີ່ນ້ອງເນາະ ອາຍຸ 8 ເດືອນລູກຫັ້ນນະ ແລະອີກຄົນກໍອາຍຸຖືພາຢູ່ 3 ເດືອນເນາະພີ່ນ້ອງເນາະ ເຊິ່ງຜົວກໍຕິດຖ້ຳສອງຄົນນັ້ນແຫຼະເນາະພີ່ນ້ອງເນາະ. ກໍຄືມີຫຼາຍສິ່ງຫຼາຍຢ່າງເນາະພີ່ນ້ອງ ບາງຄົນກໍບອກວ່າມັນເປັນຜີເຊື່ອງທີ່ຈະໄປລັກເອົາຄຳອີ່ຫຍັງປະມານນີ້ເນາະພີ່ນ້ອງເນາະ ຫຼືວ່າຜີພະຍານາກອີ່ຫຍັງຕ່າງໆເນາະພີ່ນ້ອງ ຊ້ອນວ່າ ເນື່ອງຈາກວ່າໄປເອົາສົມບັດອີ່ຫຍັງສັກຢ່າງເນາະພີ່ນ້ອງ ປະມານນີ້. ແຕ່ຂໍ້ເທັດຈິງອີ່ຫຍັງກໍຍັງບໍ່ແນ່ຊັດເນາະພີ່ນ້ອງ. ອັນນັ້ນກໍເປັນບາງຄອມເມັນເນາະພີ່ນ້ອງເນາະ ບາງຄອມເມັນ ປະມານນີ້ເນາະ. ແລ້ວບັດນີ້ຄົນລາວເຮົາຊິໄຫວບໍ່? ຜູ້ຊ່ຽວຊານກໍກັບແລ້ວຈາກມາເລເຊຍ ຈາກຝຣັ່ງ ຫຼືວ່າຈາກອີ່ຫຍັງກໍເນເທີແລນ ອີ່ຫຍັງສັກຢ່າງນີ້ແຫຼະເນາະ ພີ່ນ້ອງຈຳຜິດກໍຂໍອະໄພເນາະ. ກໍຄືເພິ່ນກໍກັບແລ້ວ ກໍຄືຜູ້ຊ່ຽວຊານ ຫຼືວ່າກູ້ໄພຕ່າງໆ ເພິ່ນກັບໝົດແລ້ວ ວ່າຈະຝັ່ງໄທ ຫຼືຕ່າງປະເທດເນາະພີ່ນ້ອງ ຕ່າງໆກັບແລ້ວ ປ່ອຍໃຫ້ເຈົ້າໜ້າທີ່ທາງຝັ່ງໄທ ຫຼືວ່າໜ່ວຍກູ້ໄພທາງຝັ່ງລາວ ໜ່ວຍກູ້ໄພທາງຝັ່ງລາວນີ້ ຮັບຜິດຊອບຕໍ່ເນາະພີ່ນ້ອງ. ບໍ່ຮູ້ວ່າຊິເຮັດໄດ້ຫຼືບໍ່ເນາະພີ່ນ້ອງເນາະ. ກໍຄືພາລະກິດສ່ວນຫຼາຍກໍຖາມວ່າມີທັງໜ່ວຍກູ້ໄພທາງຝັ່ງລາວ ແລະກໍຝັ່ງໄທເນາະ ອັນນີ້ພີ່ນ້ອງເນາະ ມີທັງຄົນລາວ ແລະກໍຄົນໄທທີ່ໄປຊ່ວຍ ແລະກໍຄົນຕ່າງປະເທດເນາະພີ່ນ້ອງ. ອັນນີ້ກໍບໍ່ໄດ້ລືມບຸນຄຸນຂອງເຂົາເຈົ້າທີ່ໄປຊ່ວຍຄົນລາວເນາະພີ່ນ້ອງ. ຖ້າບໍ່ມີເຂົາເຈົ້າຫ້າຄົນນັ້ນກໍບໍ່ຮູ້ຊິໄດ້ອອກມາຫຼືບໍ່. ອັນນີ້ກໍໄດ້ຍ້ອນເຂົາ ແລະກໍໄດ້ຍ້ອນອ້າຍຄູມິໂກະເນາະພີ່ນ້ອງເນາະ ຢູມິໂກະ ອີ່ຫຍັງຕ່າງໆນີ້ແຫຼະເນາະ ຄືຈຳບໍ່ໄດ້ແນ່ຊັດເນາະພີ່ນ້ອງ. ແຕ່ວ່າພະລັງຫຍັງກໍເນເທີແລນ ຍັງບໍ່ແມ່ນບໍ່ ລືມເລີຍເນາະພີ່ນ້ອງເນາະ ຂໍອະໄພອີ່ຫຼີເນາະພີ່ນ້ອງ. ໂອ້ເນາະ ກໍຄືຖ້າບໍ່ມີພວກເພິ່ນກໍ ຄົນລາວພວກນັ້ນກໍຄືຈະບໍ່ໄດ້ອອກມາໃນຖ້ຳເນາະພີ່ນ້ອງເນາະ. ອັນນີ້ກໍຄືຕ້ອງຊົມເຊີຍເພິ່ນເນາະ ຕ້ອງຍົກໃບອັນນັ້ນຍ້ອງຍໍໃຫ້ເພິ່ນເນາະພີ່ນ້ອງເນາະ. ແຕ່ເຮົາກໍແອບແບບວ່າ ແອບຕັ້ງຄຳຖາມໃນໃຈນ້ອຍໆເນາະພີ່ນ້ອງເນາະ ເປັນຫຍັງແບບວ່າໜ່ວຍງານຂອງລາວເຮົາແບບວ່າໂຕໃຫຍ່ໆຫັ້ນນະ ຜູ້ໃຫຍ່ໆຫັ້ນນະພີ່ນ້ອງ ຜູ້ທີ່ມີອຳນາດ ໂອ້ ໂອເຄແລ້ວເນາະພີ່ນ້ອງ ເຈົ້າແຂວງເຮົາກໍເຫັນແລ້ວ ແຕ່ວ່າຢາກໃຫ້ມີໜ່ວຍງານອື່ນໆ ຢາກໃຫ້ມາລົງມາເບິ່ງອີ່ຫຍັງຫັ້ນນະພີ່ນ້ອງ ລົງມາອຳນວຍຄວາມສະດວກໃຫ້ຫັ້ນນະພີ່ນ້ອງ. ເຮົາບໍ່ເຫັນເນາະ ເຮົາເຫັນແຕ່ເຈົ້າແຂວງຫັ້ນນະ ປະມານນີ້ຫັ້ນນະພີ່ນ້ອງ. ເຊິ່ງເຈົ້າແຂວງລາວກໍລົງໄປຕິດຕາມຢູ່ເນາະພີ່ນ້ອງ ເຮົາ ເທົ່າທີ່ເຮົາເຫັນນະ. ແຕ່ກໍບໍ່ຮູ້ເນາະພີ່ນ້ອງເນາະ. ບັດນີ້ກໍຄືໜ້າເຫັນໃຈທາງ ຜູ້ທີ່ຕິດຖ້ຳ ແລະກໍໜ້າຈະເຫັນໃຈທາງເມຍຄົນທີ່ຕິດຖ້ຳນະພີ່ນ້ອງເນາະ ກໍຄືໄຫ້ ບາງຄົນກໍອຸ້ມລູກນະພີ່ນ້ອງເນາະ ບາງຄົນກໍຖືພາຢູ່ ອີ່ຫຍັງປະມານນີ້ຫັ້ນນະ. ໂອ້ ເປັນຕາສົງສານແຮງ ແລ້ວກໍພີ່ປອນຈັກກຣິດລາວກໍດີແຮງເນາະພີ່ນ້ອງເນາະ ພີ່ປອນຈັກກຣິດລາວກໍດີແຮງ ຂະໜາດລາວເມືອລາວຍັງເອົາເງິນສ່ວນຕົວລາວໃຫ້ເມຍຜູ້ທີ່ຕິດຖ້ຳເນາະພີ່ນ້ອງເນາະ ປະມານ 3-4 ໝື່ນບາດນີ້ແຫຼະພີ່ນ້ອງເນາະ ປະມານ 30 ກວ່າລ້ານກີບເນາະພີ່ນ້ອງ ເຫັນລາວບອກວ່າປະມານນັ້ນນະ ປະມານ 30 ກວ່າລ້ານກີບເນາະ. ເຊິ່ງຂ້ອຍນີ້ນັບຖືນ້ຳໃຈພວກເຂົາອີ່ຫຼີເນາະພີ່ນ້ອງເນາະ ນັບຖືນ້ຳໃຈພວກເຂົາອີ່ຫຼີ ເຂົາຈິດໃຈດີແຮງເນາະພີ່ນ້ອງເນາະ ເຂົາຈິດໃຈດີແຮງ ໂອ້ ແບບຢາກຈະກົ້ມກາບຫົວໃຈເຂົາອີ່ຫຼີເນາະພີ່ນ້ອງເນາະ. ເຂົາເປັນຄົນໄທ ບໍ່ແມ່ນຄົນລາວ ແລະກໍບໍ່ແມ່ນໜ່ວຍງານທີ່ກ່ຽວຂ້ອງກັບຄົນລາວເຮັດຫຍັງເລີຍເນາະພີ່ນ້ອງເນາະ ແຕ່ວ່າເຂົາມາຊ່ວຍຄົນລາວເນາະພີ່ນ້ອງ ໂອ້ຍເນາະ ຊ່ວຍບໍ່ໄດ້ ລາວກໍຊ່ວຍເງິນເນາະພີ່ນ້ອງເນາະ ກໍຄືໂອເຄແລ້ວເນາະພີ່ນ້ອງ ຕອນນີ້ກໍຊ່ວຍໄດ້ມາຫ້າຄົນເນາະພີ່ນ້ອງ ແຕ່ວ່າຍັງອີກສອງຄົນເນາະພີ່ນ້ອງ ເຊິ່ງສອງຄົນນີ້ຕາມຫາຍາກແຮງ ເຊິ່ງສະແກນເບິ່ງໃນຖ້ຳແລ້ວກໍບໍ່ເຫັນອີ່ຫຍັງເນາະພີ່ນ້ອງ ບໍ່ເຫັນຫຍັງ. ແລ້ວບັດນີ້ຈະເຮັດຈັ່ງໃດລະບັດນີ້ ເນາະພີ່ນ້ອງເນາະ ໂອເຄເນາະພີ່ນ້ອງເນາະ ດຽວຂ້ອຍຈະພາໄປເບິ່ງຂໍ້ຄວາມທີ່ພີ່ປອນຈັກກຣິດລາວວ່ານັ້ນເນາະພີ່ນ້ອງເນາະ ກໍຄືລາວຂຽນເປັນໃນໆວ່າ ດຽວໄປເບິ່ງນຳກັນເນາະພີ່ນ້ອງວ່າຈັ່ງໃດເນາະ. ໂອເຄເນາະພີ່ນ້ອງ ເຮົາກໍມາເບິ່ງຂໍ້ຄວາມທີ່ພີ່ປອນຈັກກຣິດເພິ່ນໄດ້ເວົ້າເນາະພີ່ນ້ອງ ໄດ້ຂຽນໄວ້ເນາະ ໄດ້ມາເຫັນຮູບພາບນີ້ ເມຍພາລູກນ້ອຍມາລໍເຝົ້າສາມີຂອງຕົນເອງທີ່ຕິດຢູ່ໃນຖ້ຳ ຈຸກໃນອົກ ໄມ່ຮູ້ຈະຕອບເຂົາແບບໃດເລີຍ. ໃນວັນພ້ອງນີ້ ໃນເບື້ອງຕົ້ນ ຜົມຈະມອບເງິນຊ່ວຍເຫຼືອຄອບຄົວນີ້ໃນເບື້ອງຕົ້ນ 30,000 ບາດໄທ. ຜົມຈະພະຍາຍາມຊ່ວຍໃຫ້ເຕັມທີ່ ເຕັມທີ່ຄັບ ສຸດຄວາມສາມາດຂອງຜົມເນາະພີ່ນ້ອງເນາະ. ກໍຄືອັນນີ້ຈະເປັນເບື້ອງຕົ້ນທີ່ລາວຈະຊ່ວຍເງິນເນາະພີ່ນ້ອງເນາະ 30,000 ບາດເນາະພີ່ນ້ອງ ກໍຫຼາຍລ້ານກີບຢູ່ເນາະພີ່ນ້ອງ. ແລ້ວເຮົາຈະມາເບິ່ງຂໍ້ຄວາມທີສອງເນາະພີ່ນ້ອງ ເຊິ່ງເພິ່ນໄດ້ຂຽນວ່າ ຄົນທຳງານເໜື່ອຍແທບຂາດໃຈ, ຄົນນອນທັງວັນ ເຊືອກພາລະເຍີະ ພໍຈົບລະຢຳຈິງໆ ເນາະພີ່ນ້ອງ. ກໍຄືອັນນີ້ເພິ່ນວ່າຄົນເຮັດງານຫັ້ນເມື່ອຍແທບຂາດໃຈເນາະພີ່ນ້ອງ, ຄົນນອນກາງວັນມີພາລະຫຼາຍ ພໍຈົບ ເໝືອນວ່າຊົ່ວອີ່ຫຼີເນາະພີ່ນ້ອງເນາະ ປະມານນີ້ເນາະພີ່ນ້ອງ. ຄືເປັນຈັ່ງຊີ້ເນາະພີ່ນ້ອງເນາະ ກໍຄືມີຫຍັງໃຫ້ລາວບໍ່ສຳບາຍໃຈບໍ່ ຫຼືວ່າຈັ່ງໃດເນາະພີ່ນ້ອງເນາະ. ຂໍ້ຄວາມທີສອງນີ້ພີ່ນ້ອງ ລາວໂພສມາເປັນໃນໆເນາະ, ຕອນແລກລາວກໍໂພສເປັນພາບທີໜຶ່ງເນາະພີ່ນ້ອງ, ພາບທີສອງລາວກໍມາໂພສເປັນຂໍ້ຄວາມແບບນີ້ເນາະພີ່ນ້ອງເນາະ. ຫຼືວ່າລາວບໍ່ສຳບາຍໃຈຫຍັງບໍ່ ເລີຍເຮັດໃຫ້ລາວຖອນຕົວອອກຈາກພື້ນທີ່ເນາະພີ່ນ້ອງເນາະ. ອັນນີ້ກໍຄືຂໍ້ສົງໄສຊື່ໆເດີພີ່ນ້ອງເດີ ບໍ່ໄດ້ວ່າອີ່ຫຍັງເດີພີ່ນ້ອງເດີ. ກໍຄືບາງທີກໍບໍ່ແມ່ນສິ່ງທີ່ເຮົາຄິດກໍເປັນໄປໄດ້ເນາະພີ່ນ້ອງເນາະ. ອັນນີ້ຕາມທີ່ຂ້ອຍຄິດ ຂ້ອຍຄິດວ່າຄົນເຮັດວຽກນຳກັນ ແບບວ່າອີ່ຫຍັງນູ້ນນີ້ນັ້ນບໍ່ເນາະພີ່ນ້ອງເນາະ, ຄົນທີ່ເຮັດວຽກເມື່ອຍ ບໍ່ໄດ້ອີ່ຫຍັງເນາະພີ່ນ້ອງ, ແຕ່ວ່າຄົນທີ່ບໍ່ໄດ້ເຮັດຫຍັງ ແບບວ່າອັນນັ້ນນູ້ນນີ້ນັ້ນເນາະພີ່ນ້ອງເນາະ, ເຮົາກໍບໍ່ຮູ້ວ່າຈັ່ງໃດເນາະພີ່ນ້ອງ. ໂອເຄເນາະພີ່ນ້ອງ ເຮົາກໍມາທີ່ພາບທີສາມ ລາວໂພສທີສາມມາເນາະພີ່ນ້ອງເນາະ, ກໍຄືທີມໄທປະຕິບັດພາລະກິດວັນທີ 23 ພຶດສະພາຄົມ ຈົນເຖິງ 6 ມິຖຸນາຍົນ 2569 14 ວັນ 13 ຄືນ ສົ່ງແຜນແລະຂໍ້ມູນໃຫ້ທີມ ສປປ ລາວ ດຳເນີນການຕໍ່. ນ້ຳຕາທີ່ເສຍໄປໄມ່ໃຊ່ມັນເສຍໃຈ, ແຕ່ພາລະກິດໄມ່ເປັນໄປຕາມເປົ້າ ດ້ວຍເຫດຜົນບາງຢ່າງ ມັນອີ່ຫຍັງ ອັນນີ້ພີ່ນ້ອງ ພາສາອັງກິດນີ້ເພິ່ນອ່ານວ່າຈັ່ງໃດອັນນີ້ນະ ມາກໆ ຂໍໃຫ້ພົບທັງສອງທ່ານນະຄັບພີ່ນ້ອງ. ກໍຄືປະມານນີ້ພີ່ນ້ອງ ເພິ່ນໂພສປະມານນີ້ເນາະພີ່ນ້ອງເນາະ, ກໍຄືຊິເຮັດຈັ່ງໃດເດບັດນີ້ເນາະພີ່ນ້ອງ, ເພິ່ນກໍຖອນຕົວແລ້ວ ຄົນລາວເຮົາຊິຊ່ວຍຄົນລາວໄດ້ບໍ່ບັດນີ້?